ດີປ້າລຸງເອີຍ ຕອນເຊົ້າໆ. ມື້ນີ້ກໍເປັນມື້ເກັບ ເປັນມື້ເກັບກະດູກເນາະ. ຕອນເຊົ້າເພິ່ນວ່າໃຫ້ໄປວັດໃຫ້ຮອດ 6 ໂມງເພິ່ນວ່າ. ເຮົາກໍໃຫ້ອ້າຍເພິ່ນໄປກ່ອນ ເຮົາກັບອັນອ້າຍຄົນໃນບ້ານນັ້ນແຫຼະ ອ້າຍບິນ ແລ້ວກໍຊິໄປຊື້ເສື້ອຜ້າ ຊື້ຜ້າໄປໃຫ້ເກາະໃຫ້ລາວບໍ? ຊື້ຜ້າ ຊື້ເສື້ອຜ້າໄປໃຫ້ລາວນະ ກັບເກີບ. ກໍຊິໄປຕະຫຼາດ ເລາະເບິ່ງ ຈັກຊິໄດ້ຫຼາຍຫຍັງ ຈັກຊິໄດ້ຫຍັງແດ່ເນາະ. ເພິ່ນວ່າເສື້ອຜ້າ ກະສົງ ແລ້ວກໍຫຍັງແດ່ ເກີບ. ໄປຕະຫຼາດຕອນເຊົ້າໆ. ໂອ້ ແລ່ນ ຈັກຫຍັງຢາວລົງເລີຍ. ວານນີ້ກະເບິດມື້ ວານນີ້ ໝາກແດງໄຂ່ ຊື້ເສື້ອຜ້າ. ໂອ້ ອ້າຍເພິ່ນໄປຕັດຍອດກ້ວຍ ເຮົາກໍຊິຂີ່ລົດຈັກໄປກ່ອນເນາະ ຂີ່ລົດຈັກໄປກ່ອນ ເພາະວ່າຍັງໄປເລາະຊື້ເສື້ອຜ້າໃຫ້ເພິ່ນເດ້ ຊິໄດ້ຈັ່ງໃດ ເອົາເສື້ອຜ້າໄປໃຫ້. ໄປ ລຸງເອີຍ ໄປພໍ້ກັນຢູ່ຕະຫຼາດ. ດຽວມາຖາມເຂົາ ຫາຈົນທົ່ວເລີຍ ຫາຢູ່ໃສກໍບໍ່ໄດ້. ຮ້ານບໍ່ທັນເປີດເນາະ ຮ້ານບໍ່ທັນເປີດ ອ້າຍເພິ່ນວ່າ. ຍັງມາແວ່ຮ້ານ ເອີ້ນວ່າຮ້ານຫຍັງເກາະນີ້ ຮະ? ຍັງໃຫ້ເພິ່ນພາໃຫ້ ວ່າຊິໄດ້ເສື້ອຫຼືບໍ່. ໄປສຸດທາງແລ້ວເບິ່ງເລີຍ ໃສກໍບໍ່ມີ. ຮ້ານເຂົາບໍ່ເປີດເນາະ. ພີ່ ອ້າຍມາເບິ່ງລອງເທົ້າ. ຫາເບິ່ງເລີຍ. ເຮົາມາເມື່ອກີ້ນີ້ ເຮົາຖາມເພິ່ນ ຖາມແມ່ຄ້າວ່າ ມີເກີບຢູ່ບໍ່? ຮະ ລາວ ໄປ ຄັນວ່າໄປຊື້ໝາກໄມ້ກະ ຖາມເພິ່ນວ່າ ໝາກອີ່ຫຍັງນີ້ ເພິ່ນກໍງົງອີກ. ມື້ນັ້ນໄປຊື້ໝາກຫຍັງເກາະ ໝາກອີ່ຫຍັງ ເກີບແບບໃດ ເອົາແບບໃດໃຫ້ລາວເດ້ເນາະ. ມາຊື້ເກີບໄປໃຫ້ລຸງເພິ່ນເນາະ ເທື່ອສຸດທ້າຍ ຊິໄປທຳບຸນ ຊື້ໄປທຳບຸນ. ຈັກຊິເອົາແບບໃດ ດຽວຖ້າຖາມອ້າຍເພິ່ນກ່ອນ. ເສື້ອຂາວ ນີ້ໆ ນີ້ມີເສື້ອຢູ່. ເອົາມາເບິ່ງ. ເອົາໄປທຳບຸນຕ້ອງໃສ່ສີຂາວ. ທຳບຸນວັນນີ້ວັນພະ. ຈ້າ ໂອ້ ວັນນີ້ວັນພະ. ວັນນັ້ນມັນແຂນກຸດ. ແຂນກຸດຕົວນີ້. ດູອັນນີ້ ອັນນີ້ແຂນອະໄລ? ມັນແຂນກຸດ ຢ່າເອົາໄປເລີຍ. ເອົາກ່ອນກໍໄດ້. ຕົວນີ້ ສີນີ້ແຫຼະ. ນີ້ ສີນີ້ສວຍ. ຈ້ະ ຈ້ະ ໃສ່ສະບາຍເຢັນ. ຈ້ະ ຈ້ະ. ອັນນີ້ລະ ຂີ່ດິ ຂີ່ດູ. ເບິ່ງ ເບິ່ງຄັກ ເບິ່ງຄັກ ຕົວໃດງາມ. ລອງຂີ່ອັນນີ້ດູ. ທີ່ນີ້ແຫຼະ ເຂົ້າກັນກັບມັນນະ. ໜ້າເຢັນດີ. ຖືກ ຖືກບໍ່? ຖືກສີຢູ່. ຖືກສີຢູ່. ກາງເກງມັນ ຮະ? ມີກາງເກງຢູ່ບໍ່? ກາງເກງດ້ວຍເຫລອ? ແມ່ນໆ. ມີ ເອົາກາງເກງດ້ວຍ. ສີຂາວນັ້ນກໍໄດ້ ຍັງສີໃດກໍໄດ້. ນັ້ນດີກວ່າ ແລ້ວແຕ່ຊອບ. ແມ່ນໆ. ຈະໄປຫາເຈົ້າເຄື່ອງ. ດຽວເບິ່ງລອງເທົ້າກ່ອນ. ເອົາເບິ່ງ. ຮະ? ເອົາລອງເທົ້າ ມີ ລອງເທົ້າ ລອງເທົ້າແຕະບໍ່ ຫຼືລອງເທົ້າຫຍັງ? ແບບສົບບໍ່ ຫຼືແບບໃດ? ສົບຫຼືແຕະ? ສົບກໍໄດ້ຕິ ຫຼືວ່າແຕະກໍໄດ້? ເທົ້າແຕະໃຊ່ໄໝ? ເອົາໄປທຳບຸນນະ. ປົກກະຕິເຂົາໃສ່ລອງເທົ້າ ລອງເທົ້າແບບສົບບໍ່ ທຳບຸນນະ ຫຼືແບບ ແມ່ຄ້າຫາທີ່ໃສ່ບໍ່ໄດ້. ຕົວໃດເດເນາະ ບໍ່ລຸງເອີຍ ເລືອກຕົວໃດໃຫ້ລາວ. ຮັກຊາເຫັນລາວ ລາວມັກແຕ່ເກີບອັນນີ້ ນີ້ລາວໃສ່ນະ. ອັນນີ້ຊິເປັນເກີບ ຈັກເກີບຫຍັງແລ້ວ ຊາວມອດເອີ້ນນະ ປາເປົ້າບໍ່? ນີ້ແຫຼະ ເຫັນມັນໃສ່ນະ ລຸງເພິ່ນມັກໃສ່. ນີ້ກໍແມ່ນ ຫຼືວ່າຊິເອົາເກີບດາວທຽມໃຫ້ລາວບໍ່? ເກີບສ້າງດາວ ສ້າງດາວຕົວນີ້ ເອົາເກີບອັນນີ້ບໍ່? ເກີບນີ້ແຫຼະໃຫ້ ໃສ່ຫຼໍ່ໆໂລດ. ເບີ 42. ຂາຍາວ ຄືຢູ່. ນີ້ພໍດີເລີຍ. ແມ່ນໆ ແຕ່ວ່າໂຕນີ້ຊິພໍດີແລ້ວບໍ່ໂຕນີ້? ອັນນີ້ເບີຫຍັງ? S. ມັນເປັນຍືດ. ເປັນຍືດ. ອັນນີ້ເປັນຍືດ ອັນນີ້ຍືດໄໝ? ອັນນີ້ຍືດ. ໂຕໃດ? ເອົາໂຕໃດ? ເອົາໂຕສີໃຫຍ່ນີ້ແຫຼະ. ໄດ້. ຕ້ອງໃສ່ L ອັນ 31 32 L 31 ກໍໄດ້ 31 30 31 ນີ້ແຫຼະ ປະມານນີ້ແຫຼະ. ไม่ได้หรอก อันนี้ 30. ອໍ 30 ເອົາໄປແຕ່ວ່າໃສ່ບໍ່ໄດ້. ແມ່ນໄດ໋ ຊື້ມາຫຍັງ ຊື້ມາກໍໄປໃສ່ບໍ່ໄດ້ແລ້ວ ສວາຍ. ເອົາເສື້ອນັ້ນໄດ້ຢູ່ ແຕ່ວ່າ ອັນນີ້ຍືດນີ້ ອັນນີ້ ກາງເກງ ເປັນ L ຍືດນີ້. ເປັນຫຍັງ? L ໄຊສ໌ເທົ່າໄຫຼ່ ໄຊສ໌ເທົ່າໄຫຼ່ຂອງໜູອະ? ໄດ້ແລ້ວ 700 ປາຍ. ວ້າວ ແພງແທ້ວະ. ອັນນັ້ນວ່າບໍ່ແມ່ນຮ້ານ ວ່າງ່າຍ ບໍ່ແມ່ນຮ້ານຂາຍເສື້ອຜ້ານະ ແບບຈຳເປັນເລີຍນະ ກໍຕ້ອງໄດ້ເອົາ. 788 ເກືອບບໍ່ພໍ ເຫຼືອເງິນ 2 ບາດ. ໃຊ່ ຕອນນີ້ກຳລັງຊິໄປວັດຢູ່ນີ້. ເສື້ອໂຕລະ 20 ເທົ່າມັນໄດ້ກະ ໃນນັ້ນກໍມີເດ້ເນາະ. ເສື້ອໂຕເຂົາເຈົ້າຂາຍ ພວກເກີບພວກຫຍັງນະ ໂຕລະ 20 ໂຕລະອັນນັ້ນນະ. ເອົານະຄັບເນາະ ໂຕນີ້ແຫຼະ. ອໍ ຂາຍພວງມາໄລ ໃຄແຕ່ວ່າໃກ້ວັດແດ່ ແຕ່ວ່າເຮົາເລາະໄປນະໄກເຕີບ ບໍ່ໄກເລີຍ. ແມ່ນລະມາຮອດແລ້ວບໍ່ຈັກ ມາຮອດແລ້ວ. ຕອນເຊົ້າ ສະບາຍດີຕອນເຊົ້າໆເນາະ ມາຮອດແລ້ວລຸງເອີຍ. ຕອນເຊົ້າໆຊິມີເກັບດູກເກັບອັນນີ້ແຫຼະ. ເສື້ອໜ້ອຍ 788 ເຫຼືອ 12 ບາດ. ເຫຼືອ 12 ບາດນະ ຕັງເຄື່ອງ. ເອົາໄປໃສ່ໃຫ້. ຕອນນີ້ກຳລັງອັນນັ້ນ. ອໍ ດຽວກັບໄປໃຫ້ໄປປ່ອຍຢູ່ແມ່ນ້ຳໂຂງ. ແລ້ວມາບອກເພິ່ນມາ ອັນນີ້ເພິ່ນຄັນບໍ່ຊັ້ນມີແຕ່ເຮົາ ເຮົາກໍດຽວຊິມາເຄິ່ງມາເຄິ່ງ ເຮົາກໍບໍ່ຮູ້. ລຸງເພິ່ນມາບອກວ່າໃຫ້ເອົາກັບເບິດ ເຮົາວ່າ. ຢ່າໄປຝັງ ຝັງໄມ່ດີ ຝັງແລ້ວເຂົາຫາຍໃຈໄມ່ອອກ. ຈ້າ. ໄປປ່ອຍທີ່ເມືອງເຂົານັ້ນ ໜ້າເມືອງ ພວກພະຍານາກ ພວກພະຍານາກ ເອີ້ນໄປທຳບຸນ ໄປທຳບຸນ ທຳບຸນນີ້ ທານນີ້ໄປສັນທີ່ນີ້ ເອົາໄປລວມໄມ່ໄດ້. ດຽວໃຫ້ຄຸນມາພານະຄົນ ຖືໄປ ຖືໄປໃຫ້ທານ ດິນ ດິນໄປເອົາພານ. ຕອນນີ້ເຮົາຊິໄປເຮັດບຸນ ທຳບຸນເນາະ. ຕົກລົງວ່າຊິເອົາກັບເບິດ ຕົກລົງໃຫ້ ເພາະວ່າເພິ່ນມາບອກເມື່ອຄືນນີ້ວ່າໃຫ້ ວ່າຊິເມືອຢູ່ເຮືອນ ເພາະວ່າທາງເມືອຂ້ອຍນັ້ນ ທາງຫຍັງເກາະ ທາງແມ່ນ້ຳໂຂງເພິ່ນບອກ ມາບອກຫຼວງພໍ່. ໄປເອົາຈອມມາໄວ້ນະ ຈົກນະ.